ܫܠܡܐ ܠܟܠ. ܐܕܝܘܡ ܡܟܡܠܚ ܠܘ ܐܕܝܢ ܐܘܢ ܕܝܠܗ ܣܩܘܒܠܝܘܬܐ ܕܐܝܬ ܓܘ ܟܬܒܐ ܩܕܝܫܐ، ܐܝܢ ܕܐܡܪܚ ܠܗ contradiction ܒܠܫܢܐ ܕEnglish، ܘܒܠܫܢܐ ܕܥܪܒܝ ܐܡܪܚ ܠܗ تناقض. ܐܝܢܐ ܩܕܡ ܕܡܫܪܢ ܒܘܬ ܡܠܘܐܐ ܕܝܝ، ܐܢܐ ܗܡܫܐ ܒܥܝܢ ܡܬܚܪܢ ܡܨܚܨܐ ܡܘܒܪܝ ܒܥܝܢ ܐܡܪܢ، ܘܩܪܘ ܠܗ ܩܦܠܐܘܢ ܟܠܗ، ܐܢ ܒܥܝܬܘܢ ܓܠܝܘܢ ܟܠܗ، ܘܚܙܘ ܒܠܟܐ ܐܢܐ ܓܠܛܢ ܩܕ ܡܕܪܣܘܬܘܢ ܠܗ ܓܠܛܐ ܕܝܝ. ܡܫܪܚ ܚܙܚ ܣܩܘܒܠܝܘܬܐ ܕܐܕܝܘܡ ܐܝܟܐ ܡܫܟܚܚ ܠܗ. ܩܪܚ ܓܘ ܐܘܢܓܠܝܘܢ ܕܡܬܝ ܘܩܦܠܐܘܢ ܕ16 ܘܓܪܓܐ ܕ17. ܐܝܢܐ ܐܝܐ ܗܡܙܡܢ ܐܝܬ ܦܝܫܬܐ ܝܠܗ ܡܘܕܟܪܬܐ ܐܘܦ ܓܘ ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ 8، نفس ܗܡܙܡܬܐ ܦܝܫܬܐ ܝܠܗ ܡܘܕܟܪܬܐ ܐܘܦ ܬܡܐ. ܐܝܢܐ ܐܚܢܢ ܒܩܪܚ ܓܘ ܐܘܢܓܠܝܘܢ ܕܡܬܝ ܐܕܝܘܡ، ܐܝܟ ܕܐܡܝܪܝ ܗܪ ܗܝ ܗܡܙܡܬܐ ܝܠܗ، ܘܓܪܓܐ ܕ17 ܡܢ ܩܦܠܐܘܢ ܕ16 ܕܡܬܝ. ܩܪܚ ܚܙܚ ܡܘܕܝ ܝܠܗ ܒܐܡܪܐ ܐܘܢܓܠܝܘܢ ܕܡܬܝ. ܓܪܓܐ ܕ17 ܒܐܡܪܐ ܝܠܗ: ܓܘܘܒ ܠܗ ܝܫܘܥ ܐܡܝܪܗ: ܛܘܒܐ ܐܠܘܟ ܫܡܥܘܢ ܒܪܘܢܐ ܕܝܘܢܐ، ܣܒܒ ܒܣܪܐ ܘܕܡܐ ܠܐ ܓܠܐ ܠܗ ܐܠܘܟ ܕܐܢܬ ܝܘܬ ܟܐܦܐ، ܘܥܠ ܕܐܗܐ ܟܐܦܐ ܒܬ ܒܢܬ ܥܕܬܝ، ܘܬܪ̈ܥܢܐ ܕܓܗܢܐ ܠܐ ܙܪܒܢܝ ܐܠܘܟ، ܘܒܬ ܝܗܒܢ ܩܠܝܠܐ ܕܡܠܟܘܬܐ ܕܫܡܝܐ، ܘܟܠ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܒܫܡܝܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܝܥܢܝ ܐܟܐ ܝܫܘܥ ܡܫܝܚܐ ܐܡܪܐ ܝܠܗ ܩܐ ܦܛܪܘܣ: ܐܢܬ ܝܘܬ ܟܐܦܐ، ܘܥܠ ܐܗܐ ܟܐܦܐ ܒܢܢ ܥܕܬܝ، ܘܬܪ̈ܥܢܐ ܕܓܗܢܐ ܠܐ ܙܪܒܢܝ ܐܠܘܟ، ܘܗܠܐ ܝܠܗ ܩܠܝܠܝܬ̈ܐ ܕܡܠܟܘܬܐ ܕܫܡܝܐ، ܘܐܡܪܐ ܝܠܗ ܩܠܐ ܕܝܗ ܗܠܐ ܝܠܗ ܦܣܣܐ، ܟܕ ܡܢܕܝ ܕܐܣܪܬ ܒܐܪܥܐ ܒܬ ܗܘܐ ܐܣܝܪܐ ܓܘ ܫܡܝܐ، ܘܡܢܕܝ ܕܫܪܬ ܒܐܪܥܐ ܒܬ ܗܘܐ ܫܪܝܐ ܒܫܡܝܐ. ܝܥܢܝ ܗܠܐ ܝܠܗ ܦܣܣܐ، ܘܗܠܐ ܝܠܗ ܟܕ ܐܡܪܐ ܝܠܗ ܩܠܐ ܕܝܗ ܐܢܬ ܝܘܬ ܗܘ ܟܐܦܐ ܕܒܢܢ ܥܕܬܐ ܕܝܝ ܥܠܘܟ. ܒܚܙܚ ܘܩܪܚ ܒܬܪ ܗܕܟ ܡܘܕܝ ܝܠܗ ܒܐܡܪܐ ܝܫܘܥ ܡܫܝܚܐ ܘܚܙܚ ܐܝܟܐ ܝܠܗ ܣܩܘܒܠܝܘܬܐ. ܓܘ ܓܪܓܐ ܕ21 ܡܟܡܘܠܐ ܝܠܗ ܝܫܘܥ ܡܫܝܚܐ ܗܡܙܘܡܐ ܝܠܗ ܘܐܡܪܐ ܩܐ ܬܠܡܝ̈ܕܐ ܕܝܗ: ܘܡܢ ܗܝܓܗ ܫܘܪܐ ܠܗ ܝܫܘܥ ܠܡܚܙܘܝܐ ܠܬܠܡܝ̈ܕܐ ܕܘܓܒ ܝܗܘܐ ܕܐܙܠ ܠܐܘܪܫܠܡ، ܘܪܒܐ ܩܒܠ ܚܫܐ ܡܢ ܚܘܪܕܩܢ̈ܐ ܘܡܢ ܓܘܪ̈ܢܐ ܘܟܗܢ̈ܐ، ܘܦܐܫ ܩܛܝܠܐ، ܘܒܝܘܡܐ ܕܬܠܬܐ ܦܐܫ ܡܘܩܡܐ. ܝܥܢܝ ܐܘܐ ܝܫܘܥ ܡܫܝܚܐ ܐܟܐ ܡܬܢܘܝܐ ܝܠܗ ܩܐ ܬܠܡܝ̈ܕܐ ܕܝܗ ܘܐܡܪܐ ܝܠܗ ܟܕ ܘܠܝܬܐ ܝܠܗ، ܝܢ واجب ܝܠܗ ܐܠܝ ܒܬ ܐܙܠܢ ܠܐܘܪܫܠܡ ܘܒܩܒܠܢ ܚܫܐ ܡܢ ܚܘܪܕܩܢ̈ܐ ܘܓܘܪ̈ܢܐ ܘܟܗܢ̈ܐ ܘܦܝܫܢ ܩܛܝܠܐ، ܘܝܘܡܐ ܕܬܠܬܐ ܩܝܡܢ. ܡܘܕܝ ܝܠܗ ܗܘܝܐ ܐܟܐ؟ ܐܝܟ ܕܝܠܗ ܫܡܥܐ ܦܛܪܘܣ ܐܢܐ ܗܡܙܡܢ̈ܐ ܦܝܫܐ ܝܠܗ ܠܒܐ ܕܝܗ. ܐܝܡܢ ܕܝܠܗ ܫܡܥܐ ܟܕ ܝܫܘܥ ܡܫܝܚܐ ܦܐܫ ܡܓܘܢܓܪܐ ܘܩܛܝܠܐ، ܦܝܫܐ ܝܠܗ ܠܒܐ ܕܝܗ، ܐܡܪܐ ܝܠܗ ܩܐ ܝܫܘܥ ܡܫܝܚܐ: ܚܣ ܡܢܘܟ، ܠܐ ܗܘܝܐ ܐܠܘܟ ܐܗܐ. ܝܥܢܝ ܦܛܪܘܣ ܐܡܪܐ ܝܠܗ ܩܐ ܝܫܘܥ ܡܫܝܚܐ: ܚܣ ܡܢܘܟ، ܘܦܝܫܐ ܝܠܗ ܠܒܐ ܕܝܗ ܐܡܪܐ ܠܐ ܗܘܝܐ ܐܠܘܟ ܐܗܐ. ܡܘܕܝ ܝܠܗ ܕܝܪܐ ܡܓܘܘܒ ܠܗ ܝܫܘܥ ܡܫܝܚܐ؟ ܐܡܪܐ: ܣܛܢܐ، ܬܘܪܩܠܐ ܝܘܬ ܐܠܝ، ܣܒܒ ܠܐ ܝܘܬ ܒܚܫܒܐ ܡܢܕܝܢ̈ܐ ܕܐܠܗܐ، ܐܠܐ ܕܒܪܢܫܐ. ܝܥܢܝ ܩܕܡ ܚܕܟܡܐ ܝܫܘܥ ܡܫܝܚܐ ܐܝܟ ܕܩܪܐ ܠܢ ܐܡܝܪܗ: ܐܢܬ ܝܘܬ ܟܐܦܐ، ܘܥܠܘܟ ܒܢܢ ܥܕܬܝ، ܘܬܪ̈ܥܢܐ ܕܓܗܢܐ ܠܐ ܙܪܒܢܝ ܐܠܘܟ، ܘܗܠܐ ܝܠܗ ܩܠܝܠܝܬ̈ܐ ܕܡܠܟܘܬܐ ܕܫܡܝܐ، ܘܐܡܪܐ ܝܠܗ، ܝܥܢܝ ܦܣܣܐ ܗܠܐ ܝܠܗ ܟܕ ܗܘ ܡܢܕܝ ܕܫܪܐ ܠܗ ܠܐܪܥܐ ܦܐܫ ܫܪܝܐ ܓܘ ܫܡܝܐ، ܘܡܢܕܝ ܕܐܣܪܬ ܦܐܫ ܐܣܝܪܐ ܓܘ ܫܡܝܐ. ܘܒܬܪ ܚܕܟܡܐ ܐܡܪܐ ܝܠܗ ܩܠܐ ܕܝܗ: ܐܢܬ ܝܘܬ ܣܛܢܐ ܘܬܘܪܩܠܐ ܩܐ ܡܩܠܬܝ. ܨܦܝܝ، ܗܕܝܐ ܒܘܩܪܐ ܝܠܗ: ܦܛܪܘܣ ܝܠܗ ܟܐܦܐ ܘܐܠ ܕܝܗ ܒܢܐ ܝܠܗ ܥܕܬܐ ܕܝܗ ܝܫܘܥ ܡܫܝܚܐ، ܝܢ ܝܠܗ ܣܛܢܐ ܘܬܘܪܩܠܐ ܩܐ ܡܩܠܬܐ ܕܝܗ؟ ܐܘܐ ܝܠܗ، ܐܝܐ ܗܘܐ ܣܩܘܒܠܝܘܬܐ ܕܚܙܐ ܠܢ ܗܠ ܐܟܐ. ܠܐ ܝܠܗ ܒܣ ܐܝܐ. ܐܝܬ ܚܕ ܡܢܕܝ ܐܚܪܢܐ ܕܝ ܒܩܪܚ ܒܘܫ ܚܪܒܐ ܡܢ ܕܐܝܐ ܣܩܘܒܠܝܘܬܐ ܕܩܡ ܚܙܚ ܠܗ. ܐܢ ܐܙܠܚ ܠܩܦܠܐܘܢ ܕܩܕܡ ܡܢܗ ܕܝܗ، ܕ5 ܡܢ ܐܘܢܓܠܝܘܢ ܕܡܬܝ، ܘܓܪܓܐ ܕ21 ܘܩܪܚ ܚܙܚ ܡܘܕܝ ܝܠܗ ܒܐܡܪܐ ܝܫܘܥ ܡܫܝܚܐ. ܒܐܡܪܐ ܝܠܗ ܓܘ ܓܪܓܐ ܕ21 ܡܢ ܩܦܠܐܘܢ 5 ܕܡܬܝ، ܒܐܡܪܐ: ܫܡܥ ܠܘܟܘܢ ܦܝܫܠܗ ܐܡܝܪܐ ܠܩܕܡܝܐ: ܠܐ ܩܛܠܬ، ܘܟܠ ܡܢ ܟܠ ܡܢ ܕܩܛܠ ܓܘ ܢܗܪ ܝܠܗ ܠܕܝܘܢ. ܐܝܢܐ ܐܢܐ ܒܐܡܪܐ ܝܘܢ ܐܠܘܟܘܢ، ܕܟܠ ܡܢ ܕܟܪܒ ܥܠ ܐܚܘܢܗ ܕܠܐ ܗܓܬ ܓܘ ܢܗܪ ܝܠܗ ܠܕܝܘܢ. ܘܟܠ ܕܐܡܪ ܠܐܚܘܢܗ ܪܩܐ ܓܘ ܢܗܪ ܝܠܗ ܠܟܢܫܐ. ܘܟܠ ܕܐܡܪ ܣܟܠܐ ܓܘ ܢܗܪ ܝܠܗ ܠܓܗܢܐ ܕܢܘܪܐ. ܝܥܢܝ، ܟܠ ܕܟܪܒ ܡܢ ܐܚܘܢܐ ܕܝܗ ܝܠܗ ܓܘ ܢܗܪ ܠܕܝܘܢ. ܐܢܝ ܕܝܘܢ، ܕܝܘܢ ܕܢܡܘܣܐ ܕܝܗܘܕܝ̈ܐ ܘܟܢܘܫܝܐ ܕܝܗܘܕܝ̈ܐ. ܘܟܠ ܕܐܡܪ ܩܐ ܐܚܘܢܐ ܕܝܗ ܣܟܠܐ، ܡܘܕܝ؟ ܓܘ ܢܗܪ ܝܠܗ ܠܓܗܢܐ ܕܢܘܪܐ. ܨܦܝܝ. ܐܢܬ ܒܬܪ ܗܕܟ ܓܢܘܟ ܐܡܪܬ ܩܐ ܦܛܪܘܣ ܣܛܢܐ. ܘܐܟܐ ܐܡܪܬ ܓܘ ܢܗܪ ܝܠܗ ܗܘ ܕܐܡܪ ܩܐ ܐܚܘܢܐ ܕܝܗ ܣܟܠܐ. ܨܦܝܝ، ܐܝܢܝ ܒܘܫ ܚܪܒܐ، ܣܟܠܐ ܝܢ ܣܛܢܐ؟ ܝܥܢܝ ܡܥܢܝܐ ܕܝܗ، ܐܢܬ ܒܓܢܘܟ ܩܡ ܕܝܢܬ ܓܢܘܟ، ܡܢ ܣܒܒ ܐܢܬ ܒܓܢܘܟ ܐܡܝܪܘܟ ܗܘ ܕܐܡܪ ܩܐ ܐܚܘܢܐ ܕܝܗ ܣܟܠܐ ܒܐܙܠ ܓܗܢܐ ܘܓܘ ܢܘܪܐ. ܨܦܝܝ، ܐܝܟ ܕܐܢܬ ܗܕܝܐ ܕܝܬ ܐܡܝܪܐ، ܓܪܓ ܐܙܠܬ ܠܓܗܢܐ ܘܢܘܪܐ، ܣܒܒ ܐܡܝܪܘܟ ܩܐ ܦܛܪܘܣ ܣܛܢܐ. ܠܐ ܥܒܝܕܐ ܗܝܟ ܡܢܕܝ ܦܛܪܘܣ. ܗܘ ܠܒܐ ܕܝܗ ܦܝܫܬܐ، ܠܐ ܡܦܪܡܐ ܠܗ، ܦܝܫܐ ܠܒܐ ܕܝܗ. ܐܢܬ ܚܪܫܐ ܐܡܝܪܘܟ ܩܠܐ ܕܝܗ ܣܛܢܐ ܘܬܘܪܩܠܐ ܝܘܬ ܐܠܝ. ܝܥܢܝ ܡܥܢܝܐ ܕܝܗ ܓܪܓ ܐܙܠܬ ܓܗܢܐ. ܐܢܬ ܒܓܢܘܟ ܩܡ ܕܝܢܬ ܓܢܘܟ. ܐܢܝ ܬܪܝ ܣܩܘܒܠܝܘܬܐ ܝܠܗ ܕܝܗ ܚܙܐ ܠܢ ܓܘ نفس ܕܐܘܢܓܠܝܘܢ. ܚܙܚ ܐܚܪܢܐ، ܩܪܚ، ܚܙܚ ܚܕ ܣܩܘܒܠܝܘܬܐ ܐܚܪܬܐ ܕܦܘܠܘܣ ܫܠܝܚܐ. ܐܢ ܩܪܚ ܓܘ ܩܘܪܢܬܘܣ ܩܕܡܝܬܐ ܘܩܦܠܐܘܢ ܕ15 ܘܓܪܓܐ ܕ36. ܡܫܪܚ ܡܢ ܓܪܓܐ ܕ35 ܘܩܪܚ ܚܙܚ ܡܘܕܝ ܒܐܡܪܐ. ܗܠܒܬ ܐܘܐ ܩܦܠܐܘܢ، ܐܝܟ ܕܐܡܝܪܝ، ܡܨܝܬܘܢ ܟܠܗ ܩܪܝܬܘܢ ܠܗ، ܩܕ ܝܕܥܝܬܘܢ ܩܨܬ ܡܘܕܝ ܝܠܗ. ܐܟܐ ܦܘܠܘܣ ܫܠܝܚܐ ܡܬܢܘܝܐ ܝܠܗ، ܒܐܡܪܐ ܝܠܗ ܩܐ ܐܢܫ̈ܐ ܕܩܘܪܢܬܘܣ ܒܘܬ ܝܫܘܥ ܡܫܝܚܐ ܕܐܟܝ ܝܠܗ ܡܝܬܐ، ܦܝܫܐ ܝܠܗ ܡܚܝܐ ܙܩܝܦܐ، ܘܝܘܡܐ ܕܬܠܬܐ ܩܝܡܐ ܝܠܗ، ܘܡܢ ܕܗܡܢ ܒܕܝܗ، ܠܐ ܡܐܬ، ܐܝܢܐ ܒܬ ܚܝܐ. ܚܕ ܡܢ ܕܐܢܝ ܐܢܫ̈ܐ ܒܩܘܪܐ ܝܠܗ ܓܘ ܓܪܓܐ ܕ35، ܩܘܪܢܬܘܣ ܩܕܡܝܬܐ، ܩܦܠܐܘܢ ܕ15 ܘܓܪܓܐ ܕ35 ܩܪܚ. ܡܘܕܝ ܒܩܘܪܐ ܗܘ ܐܢܫܐ؟ ܚܕ ܐܢܫܐ ܒܩܘܪܐ ܝܠܗ، ܠܐ ܝܠܗ ܡܦܪܡܘܝܐ، ܘܒܩܘܪܐ ܝܠܗ ܡܢ ܦܘܠܘܣ ܫܠܝܚܐ. ܒܐܡܪܐ ܝܠܗ، ܒܘܩܪܗ ܚܕ ܐܢܫܐ، ܕܐܟܝ ܒܬ ܩܝܡܝ ܡܝ̈ܬܐ ܘܒܡܘܕܝ ܦܓܪܐ ܒܬ ܐܬܝ؟ ܒܩܘܪܐ ܝܠܗ ܓܪܘ، ܠܐ ܝܠܗ ܝܕܥܝܐ، ܠܐ ܝܠܗ ܡܦܪܡܘܝܐ ܠܗܡܙܡܢ ܕܦܘܠܘܣ، ܘܠܐ ܝܠܗ ܥܝܒܐ ܐܢܫܐ ܕܡܒܩܪ، ܣܒܒ ܠܝܬ ܚܕ ܒܘܩܪܐ ܦܚܐ، ܐܝܢܐ ܐܝܬ ܓܘܘܒ ܦܚܬܐ. ܗܕܝܐ ܒܚܙܚ ܓܘܘܒ ܕܦܘܠܘܣ ܡܘܕܝ ܝܗܘܐ. ܐܡܝܪܗ ܝܐ ܣܟܠܐ، ܩܐ ܕܗܘ ܐܢܫܐ ܕܒܘܩܪܗ، ܝܐ ܣܟܠܐ، ܡܢܕܝ ܕܙܪܥܬ ܠܐ ܚܝܐ ܐܢ ܠܐ ܡܐܬ. ܡܒܝܘܢܐ ܦܘܠܘܣ ܫܠܝܚܐ ܠܐ ܝܗܘܐ ܩܪܝܐ ܠܗ ܗܡܙܡܢ ܕܝܫܘܥ ܡܫܝܚܐ ܐܝܡܢ ܕܐܡܝܪܗ ܓܘ ܐܘܢܓܠܝܘܢ ܕܡܬܝ ܩܦܠܐܘܢ ܕ5، ܡܢ ܕܐܡܪ ܩܐ ܐܚܘܢܐ ܕܝܗ ܣܟܠܐ ܒܐܙܠ ܠܓܗܢܐ ܕܢܘܪܐ. ܝܥܢܝ ܐܘܦ ܦܘܠܘܣ ܫܠܝܚܐ ܒܗܡܙܡܬܐ ܕܝܫܘܥ ܡܫܝܚܐ ܓܪܓ ܐܙܠ ܠܓܗܢܐ ܕܢܘܪܐ، ܣܒܒ ܐܡܝܪܗ ܣܟܠܐ ܩܐ ܕܗܘ ܐܢܫܐ. ܐܡܝܪܗ ܣܟܠܐ ܩܐ ܚܕ ܐܢܫܐ ܕܠܐ ܡܦܘܪܡܐ ܠܗ ܐܠܗ ܕܝܗ. ܝܥܢܝ ܡܢ ܓܒܐ ܕܡܓܘܘܒ ܠܗ، ܡܦܪܡ ܠܗ، ܩܡ ܐܡܪ ܣܟܠܐ. ܐܘܦ ܩܡ ܡܦܪܡ ܠܗ ܒܬܪ ܗܕܟ. ܐܝܢܐ ܩܡ ܐܡܪ ܣܟܠܐ. ܩܡ ܪܙܠ ܠܗ ܩܕܡܝܐ. ܐܘܦ ܓܘ ܓܠܛܝܐ ܩܦܠܐܘܢ 3 ܚܕܐ ܓܗܐ ܐܚܪܬܐ ܦܘܠܘܣ ܫܠܝܚܐ ܐܘܦ ܬܡܐ ܒܐܡܪܐ ܝܠܗ ܣܟܠܐ ܩܐ ܓܠܛܝ̈ܐ. ܓܠܛܝܐ ܩܦܠܐܘܢ 3 ܘܓܪܓܐ ܩܕܡܝܬܐ. ܡܘܕܝ ܒܐܡܪܐ؟ ܝܐ ܣܟܠܐ ܓܠܛܝ̈ܐ. ܘܓܘ ܓܪܓܐ ܕ3 ܚܕܐ ܓܗܐ ܐܚܪܬܐ ܒܐܡܪܐ ܝܠܗ ܐܝ ܗܡܙܡܢ، ܗܕܟܐ ܣܟܠܐ ܝܘܬܘܢ ܩܐ ܓܠܛܝ̈ܐ. ܬܪܝ ܓܗ̈ܐ ܒܐܡܪܐ ܝܠܗ ܐܝ ܗܡܙܡܢ ܕܣܟܠܐ، ܘܝܫܘܥ ܡܫܝܚܐ ܒܐܡܪܐ ܝܠܗ ܡܢ ܕܐܡܪ ܣܟܠܐ ܩܐ ܐܚܘܢܐ ܕܝܗ ܒܬ ܐܙܠ ܠܓܗܢܐ ܕܢܘܪܐ. ܐܝܟ ܕܐܡܝܪܝ ܒܚܫܒܢ ܦܘܠܘܣ ܫܠܝܚܐ ܠܐ ܝܗܘܐ ܩܪܝܐ ܠܗ ܗܡܙܡܢ̈ܐ ܕܝܫܘܥ ܡܫܝܚܐ، ܝܢ ܠܐ ܝܗܘܐ ܦܘܪܡܝܐ ܠܗ، ܝܢ ܐܢ ܐܚܢܢ ܗܕܝܐ ܡܛܒܩܚ ܠܗ ܗܡܙܡܝܬ̈ܐ ܕܝܫܘܥ ܡܫܝܚܐ ܠܦܘܠܘܣ ܫܠܝܚܐ، ܓܪܓ ܐܙܠ ܠܓܗܢܐ ܕܢܘܪܐ. ܘܠܝܫܘܥ ܡܫܝܚܐ ܒܓܢܗ ܕܝܗ ܐܢ ܛܒܩܚ ܠܗ ܗܡܙܡܢ ܩܢܘܢ̈ܐ ܕܗܘ ܩܡ ܡܬܒ ܠܗ، ܐܘܦ ܗܘ ܓܪܓ ܐܙܠ ܓܗܢܐ ܕܢܘܪܐ. ܐܢܐ ܝܗܘܐ ܣܩܘܒܠܝܘܬܐ ܕܐܕܝܘܡ ܩܡ ܡܫܟܚ ܠܗ ܓܘ ܟܬܒܐ ܩܕܝܫܐ، ܘܐܝܬ ܠܝ ܣܒܪܐ ܟܕ ܬܚܡܢܬܐ ܡܛܐ ܠܗ، ܘܐܝܬ ܠܝ ܣܒܪܐ ܡܨܚܨܘܬܘܢ ܒܬܪܝ ܗܡܫܐ ܐܝܟ ܕܐܡܝܪܝ، ܘܠܐ ܡܢܫܘܬܘܢ ܐܢ ܚܙܐ ܠܘܟܘܢ ܓܠܛܐ ܕܝܝ، ܡܕܟܪܘܬܘܢ ܠܗ ܩܐܠܝ ܓܘ ܥܩܒܝܬ̈ܐ ܘܒܬܪ ܗܕܟ ܐܢܐ ܒܥܒܕܢ ܚܕ ܚܘܪܙܐ ܘܡܓܘܘܒܢ ܟܠܗ ܥܩܒܝܬ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܒܚܙܢ ܠܘܟܘܢ ܓܘ ܚܘܪܙܐ ܐܚܪܢܐ. ܫܒܩܢ ܠܘܟܘܢ ܒܫܝܢܐ.